ກິນເຂົ້ານຳມຸກຈ້າພີ່ນ້ອງ. ອັນນີ້ຊິເປັນແກງສົ້ມຜັກກາດຂາວໃສ່ໝູສັບ ນ້ຳພິກປາລ້າ ຕະໄຄສົດ ແລ້ວກໍຜັກລວກ. ອາຫານວັນນີ້ກໍປະມານນີ້ນະຈ້າ. ບ້ານເຮົາຈ້າພີ່ນ້ອງ ສົດນ້ຳໂກກໆ ຄືຊິແຊບ. ໝູ່ເຈົ້າໄດ້ຫຍັງກິນເຂົ້າ? ຄັກເດ້ຈ້ານະ ແຊບ. ມຸກຊິມລະ. ຜັກກາດຂາວຊື້ມາວ່າຊິເຮັດກິມຈິ ເອົາໄປເອົາມາ ບໍ່ໄດ້ມີເວລາເຮັດຈ້າ ກໍເລີຍເອົາມາແກງ. ແຊບຄືກັນ. ອັນນີ້ຄືປາລ້າ ໝ້ຽງປາລ້າ ຕຳໃສ່ຕະໄຄ. ຕື່ນທັນທີ. ມະເຂືອ. ມື້ນີ້ຊິພາລູກ ຮັບລູກເລີກຮຽນແລ້ວໄປຮຽນຍິມນາສຕິກຕໍ່ ຫໍ່ເຂົ້າໃຫ້ເດັກນ້ອຍໄປກິນຢູ່ໝ່ອງຮຽນ. ໄວ້ຟ້າວກິນເຂົ້າ. ມັນຕຽມຂອງໃຫ້ເດັກນ້ອຍ ຊັ້ນເດ້ຈ້າ. ກາແຟອອກຈາກໂຮງງານແລ້ວເດີຈ້າພີ່ນ້ອງ ຄິດວ່າ 19 ນີ້ແນ່ນອນ. ຊິໄດ້ສົ່ງໃຫ້ລູກຄ້າ. ໝ້ຽງປາແດກແຊບແຮງ. ມະເຂືອ ເກັບມາຈາກຫຼັງບ້ານ. ອັນນີ້ຜັກຫວ່ານ. ສົດນ້ຳ. ແຊບ ລົງຄໍ ສະໝຸນໄພຫຼາຍໆ. ຢູ່ເມືອງນອກ ພີ່ນ້ອງ ແນວໃດເຮັດບໍ່ເປັນກໍເຮັດເປັນເດີຈ້າ. ຄວາມຢາກມັນມີພາວເວີ ຄວາມຢາກນະມັນມີພະລັງມະຫາສານເດີຈ້າ. ເວລາເຮົາຢາກກິນຫຍັງນີ້ ເຮົາຊິສືບເສາະແລ້ວວ່າເຮັດຈັ່ງໃດ ແລ້ວກໍຫາສ່ວນປະສົມຈ້າ ອີ່ຫຼີ. ຂະໜາດໝ່ຳ ຂະໜາດແໜມ ແຄບໝູກໍບໍ່ເຄີຍເຮັດ ບ້ານເຮົາຊື້ກິນສະດວກແມ່ນບໍ່ຈ້ະ ຢູ່ນີ້ມຸກເຮັດ ຢ່າງດຽວທີ່ຍັງບໍ່ເຄີຍລອງ ບໍ່ແມ່ນຢ່າງດຽວດອກ ຫຼາຍຢ່າງຢູ່ ແຕ່ວ່າຂອງທີ່ກິນນະ ຄືລູກຊິ້ນ ຍັງບໍ່ເຄີຍລອງເຮັດ ລູກຊິ້ນດົນໆຊິຊື້ກິນເທື່ອ ບໍ່ໄດ້ມັກແຮງນະ ຄັນໃດ ແນວໃດມັກແຮງ ຍາກປານໃດກໍຫາເຮັດ ຜັກຄືກັນ ແນວໃດຢາກກິນ ຫາຍາກປານໃດກໍໄປຫາມາປູກຈ້າ. ກິນຜັກເຍອະໆ ຮ່າງກາຍຕ້ອງການໄຟເບີຫຼາຍກວ່າໂປຣຕີນເດີຈ້າ ແຕ່ລະມື້. ກິນໂປຣຕີນເຖິງ ແຕ່ວ່າໄຟເບີກໍຕ້ອງເຖິງເຊັ່ນກັນ. ນ້ຳກໍເປັນຕົວແປສຳຄັນ ໄຟເບີຫຼາຍ ນ້ຳບໍ່ເຖິງກໍຂີ້ບໍ່ອອກ ອີ່ຫຼີ.